कुसंगे कले भाव हुई सर्वनाश, सुसंगे कले भाव मिलई कीर्ति जश। दर्शक बंधु, एही पौराणिक कहानीटी आपण मानकु साधुंक महात्म्य, कुसंगर कुपरिणति, सुसंगर सुप्रभाव एवं नामर महात्म्य विषय रे भरपूर नीति शिक्षा प्रदान करिवो। कहानीटी हेउछि रामायणर। केमिति जड़े दुर्दांत दस्यु साधु एवं राम नामर प्रभाव रे एक पुण्यात्मा आउ ब्रह्मर्षि होई पारिछंती एवं रामायण भली ग्रंथ को रचना करि पारिछंती, ताहा ही हेउछि एही कहानीर मुख्य अंश। दर्शक बंधु, कहानीटी सुनिबा आगरु आपण मानकु आम चैनल को लाइक, शेयर एवं सब्सक्राइब करने को अनुरोध। ब्रह्मा एवं नारद दिने कैलाश पर्वत को भगवान शंकर को भेटिबा को जाइथिले। सेठारे पूर्वरु शिव एवं माँ पार्वती रामंक जन्म किपरि हेबो सेही विषय रे कथावार्ता हेउथिले। ब्रह्मा एवं नारद शिवंक पाखरु राम नामर महात्म्य विषय रे शुणिथिले। राम नामर महात्म्य को परीक्षा करिबा पई ब्रह्मा एवं नारद एक निकांचन अरण्य को प्रवेश कले। ब्रह्मदेव कहिले, पुत्र नारद, आज आमे राम नामर केते शक्ति ताहा परीक्षा करिबा। एही नामर महात्म्य जने दुर्दांत पापी दस्यु रत्नाकर उपरे प्रयोग करिबा। नारद कहिले, हे पिता, रत्नाकर एमिति केउ पाप करिछि कि? ब्रह्मदेव कहिले, ताहार पापर तो कलना नाही, से एक जघन्य पापी। जंगल मध्य देई जेउ पथिक माने जाती सेमानंकु से हत्या करी सेमानंक टंका पैसा अलंकार सबु लुटी निए। ता आगरे दुखी, निराश्रय, शिशु, नारी, ब्राह्मण, गुरु एमाने समस्ते समान, काहारी को भी से छाड़े नहीं। समस्तंकु हत्या करी सेमानंक धन जन लुटी निए। तिड़े मात्र ताहार धर्माधर्म आउ पाप पुण्य को विचार न थाए। ताहा पाप कर्मर तो कलना नहीं, से अनंत पापी। ब्रह्मदेव को नारद पचारिले, हे पिता, से कौन आगरु एते पापी थिला? ब्रह्मदेव कहिले, ना पुत्र नारद, रत्नाकर तो एक पुण्यात्मा आउ महर्षि च्यवनक पुत्र अटंती। रत्नाकर पापी हेबा पछर मूल कारण हेउछि केवल कुसंगरे संगति करिबा। जड़े साधु जदि अनेक कुसंगरे मिलामिशा करे, किछि दिन पर क्रमे क्रमे तार साधु गुण ह्रास होई चौर गुण प्रकाश होइथाए। कारण परिस्थिति आउ परिवेशर प्रभाव रे मनीषर गुणमान मध्य बदली जाइथाए। रत्नाकर युवा अवस्था बेले क्रमे क्रमे से पाटपड़ा ग्रामर एक चोर सहित मिलामिशा कला। ऋषिपुत्र हेले मध्य ताहा उपरे पाटपड़ा ग्रामर चोरर गुणमान प्रकाश पाइबाकू लागिला। रत्नाकर चौर वृत्ति को निजर जीविका भाबरे ग्रहण करिनेला। पाटपड़ा चोरर एक सुंदरी कन्या थिला, आउ सेही कन्या सांगरे रत्नाकर प्रेम संपर्क गढ़ी उठिला। किछि दिन परे सेही संपर्क मध्य विवाह रे परिणत होई गला। च्यवन ऋषिंक पुत्र रत्नाकर निज घर को फेरिले नहीं। से पाटपड़ा चोरर घरे रही तार कन्या सहित वास कला। नीतिदिन से जंगल रे लुचि रही पथिक मानकु हत्या कला। सेमानंक धन आनी निजर परिवार प्रतिपोषण कला। क्रमे क्रमे तार अपराध बढ़िबाकू लागिला। से काहाठारे भी टिके दया भाव देखाउ नथिला। समस्तंकु हत्या करी सेमानंक धन जन लुटी नेउथिला। ब्रह्मदेव नारदंकु कहिले, आज मोर ध्यान रे रत्नाकर पाप को देखि पारिली, तेणु आज ताकु राम नाम मंत्र देई ता जीवनर सबु पाप को नाश करिबा। एहा कही नारद एवं ब्रह्मदेव छद्मरे भिक्षुक वेश धरी हाथरे बाड़ी एवं कांधरे भिक्षा चूला धरी सेही अरण्य अभिमुखे यात्रा कले। जोगर कथा, से दिन कौनसी पथिक सही बाट दे आसी नथिले। रत्नाकर वृक्ष उपरे रही चातक परि चाहि रही थाए, केतेबेले किया आसीबो आउ मु तार धन लुटी नेबी। छद्मवेशधारी ब्रह्मा एवं नारद जेतेबेले रत्नाकर पाखापाखि होई गले, रत्नाकर सेतेबेले गछ उपरु डेई पड़ी लुहा बाड़ीटे धरी सेमानंक बाट को जगिला। रत्नाकर कहिला, हे भिक्षुक, तुम पाखरे जहा भी धनरत्न अछि ताकू मते देई दियो, नहेले मु आज तुम दुई जन को हत्या करिबी। ब्रह्मा आउ नारद कहिले, आमे तो जोगी सन्यासी लोक, आम पाखरे केवल किछि खाद्य आउ कम्बल अछि, एहा नेई तुमे कौन करिबो? रत्नाकर कहिला,
ଆଜି ତୁମର ଏଇ ଧନ ମୋ ପାଇଁ ମୂଲ୍ୟବାନ ଅଟେ। କିଛି ନ ମିଳିବା ଅପେକ୍ଷା ଏଇ ଧନ ମିଳିବା ମୋ ପାଇଁ ଶ୍ରେଷ୍ଠ। ବ୍ରହ୍ମଦେବ ରତ୍ନାକରକୁ କହିଲେ, ହେ ଦସ୍ୟୁ, ତୁମେ ଲୋକମାନଙ୍କୁ ମାରି ତାଙ୍କ ଧନ ଲୁଟି ନେଇ ତୁମ ପରିବାରକୁ ଦେଉଛ। ସେମାନେ କ'ଣ ତୁମ ଦ୍ୱାରା ହେଉଥିବା ପାପର ଭାଗୀଦାରୀ ହେବେ? ରତ୍ନାକର କହିଲେ, ହଁ, କାହିଁକି ନ ହେବେ? ସେମାନେ ମଧ୍ୟ ଏଇ ପାପର ଭାଗ ନେବେ। ବ୍ରହ୍ମା କହିଲେ, ଏଇ କଥା ଖାଲି ତୁମେ କହୁଛ ନା ତୁମ ପରିବାର ଲୋକ ମଧ୍ୟ କହୁଛନ୍ତି? କାହିଁ, ଏକଥା ତ ମୋର ବିଶ୍ୱାସ ହେଉନି। ଏବେ ତୁମେ ଯାଅ, ତୁମ ପରିବାର ଲୋକଙ୍କୁ ପଚାରିବ। ସେମାନେ ଯଦି ତୁମ ପାପର ଭାଗ ନେବା ପାଇଁ କହିବେ ତାହେଲେ ଆମେ ବିଶ୍ୱାସ କରିବୁ ଏବଂ ତୁମେ ଆମର ସମସ୍ତ ଧନ ସମ୍ପତ୍ତି ନେଇଯିବ। ରତ୍ନାକର କହିଲେ, ହଁ, ତୁମେ ବେଶୀ ଚାଲାକ। ଆଉ ମୋ ଯିବା ଭିତରେ ତୁମେମାନେ ଯଦି ଏଠୁ ପଳେଇବ। ବ୍ରହ୍ମା କହିଲେ, ତୁମର ଯଦି ବିଶ୍ୱାସ ହେଉନି ତାହେଲେ ଆମକୁ ଏଇ ବୃକ୍ଷରେ ବାନ୍ଧି ଦିଅ। ରତ୍ନାକର ମଧ୍ୟ ତାଙ୍କୁ ବୃକ୍ଷରେ ବାନ୍ଧି ଦେଇ ଘରକୁ ପଚାରିବା ପାଇଁ ଗଲା। ପ୍ରଥମେ ତାର କନ୍ୟାକୁ ପଚାରିଲା, ଆଲୋ ମା, ମୁଁ ଏଇ ସବୁ ଧନ ଆଣି ତୋତେ ପୋଷଣ କରୁଛି। ଏହାଦ୍ୱାରା ହେଉଥିବା ପାପକୁ ତୁ କ'ଣ ଭୋଗ କରିବୁନି? କନ୍ୟାଟି କହିଲା, ପିତାର ଧର୍ମ ହେଉଛି ତା ସନ୍ତାନ ସନ୍ତତିକୁ ପାଳନ କରିବା ଏବଂ ଆମକୁ ଆହାର ପ୍ରଦାନ କରିବା ଆପଣଙ୍କ ଧର୍ମ ଆଉ ଆମର ଅଧିକାର ମଧ୍ୟ। ତେଣୁ ଏହାଦ୍ୱାରା ହେଉଥିବା ପାପକୁ ଆମେ କାହିଁକି ଭୋଗ କରିବୁ? ରତ୍ନାକର କନ୍ୟାଠାରୁ ନିରାଶ ବାଣୀ ଶୁଣି ମନ ଦୁଃଖରେ ତାର ଶାଶୁ ଶ୍ୱଶୁରଙ୍କ ପାଖକୁ ଗଲା। ସେମାନଙ୍କୁ ପଚାରିଲା, ହେ ପିତାମାତା, ମୁଁ ତୁମମାନଙ୍କୁ ଯେଉଁ ଚୋରି ଧନ ଆଣି ଦେଉଛି ଆଉ ତୁମେ ପ୍ରତିପୋଷଣ ହେଉଛ, କ'ଣ ଏହାଦ୍ୱାରା ହେଉଥିବା ପାପର ଭାଗୀଦାରୀ ତୁମେମାନେ ହେବ ନାହିଁ? ସେ ଦୁହେଁ ମଧ୍ୟ କହିଲେ, ଆମେ ତୁମକୁ କନ୍ୟାଦାନ କରିଛୁ ଏବଂ ଆମକୁ ଖାଦ୍ୟ ଦେବା ମଧ୍ୟ ତୁମର ଧର୍ମ ଅଟେ ଆଉ ଆମର ଅଧିକାର ମଧ୍ୟ। ଆମେ କାହିଁକି ତୁମ ପାପର ଭାଗୀଦାରୀ ହେବୁ? ଶେଷରେ ରତ୍ନାକର ସ୍ତ୍ରୀ ପାଖରୁ ମଧ୍ୟ ସେହି ବାକ୍ୟ ଶୁଣିଲେ। ସ୍ତ୍ରୀ କହିଲେ, ମୁଁ ତୁମର ଅର୍ଦ୍ଧାଙ୍ଗିନୀ ଅଟେ ସତ, କିନ୍ତୁ ତୁମର ସୁଖ ଦୁଃଖ ମୋର ଅଟେ ସତ। ହେଲେ ତୁମ ପାପ ମୁଁ କାହିଁକି ଗ୍ରହଣ କରିବି? ସମସ୍ତଙ୍କ ଠାରୁ ନିରାଶ ବାକ୍ୟ ଶୁଣି ରତ୍ନାକର ଧାଇଁ ଆସିଲେ ବ୍ରହ୍ମଦେବଙ୍କ ପାଖକୁ ଏବଂ ତାଙ୍କୁ ବନ୍ଧନରୁ ମୁକ୍ତ କରି କହିଲେ, ହେ ଦିବ୍ୟାତ୍ମା, ତୁମେ ଆଜି ମୋର ଆଖି ଖୋଲିଦେଲ। ହେ ଦିବ୍ୟାତ୍ମା, ମୋତେ ଜ୍ଞାନ ପ୍ରଦାନ କରନ୍ତୁ, ଯାହାଦ୍ୱାରା କି ମୋ ଜୀବନରେ କରିଥିବା ପାପର ପ୍ରାୟଶ୍ଚିତ କରିପାରିବି। ବ୍ରହ୍ମଦେବ ଆଦେଶ ଦେଲେ, ହେ ରତ୍ନାକର, ତୁମେ ଏଇ ଝରଣାରେ ସ୍ନାନ କରି ପବିତ୍ର ହୋଇ ଆସ। ମୁଁ ତୁମକୁ ଉପାୟ ବତାଇ ଦେବି। ରତ୍ନାକର ଝରଣାରେ ସ୍ନାନ କରି ଆସିଲେ ଏବଂ ବ୍ରହ୍ମଦେବ ତାଙ୍କୁ କର୍ଣ୍ଣରେ ରାମ ନାମର ଦୀକ୍ଷା ପ୍ରଦାନ କଲେ। ରତ୍ନାକର ତ ମହାପାପୀ, ତା ତୁଣ୍ଡରେ ରାମ ନାମର ଉଚ୍ଚାରଣ ଠିକ୍ ସେ ହେଲା ନାହିଁ। ବ୍ରହ୍ମା ତାଙ୍କୁ କହିଲେ, ତୁମେ ରାମ ଶବ୍ଦର ଓଲଟା ଶବ୍ଦ ମରା ମରା ଉଚ୍ଚାରଣ କରି ଏହିଠାରେ ଥାଅ ଏବଂ ମୁଁ ଆସିଲେ ଅନ୍ୟ ଏକ ଉପାୟ ବତାଇ ଦେବି। ରତ୍ନାକର ସେହିଠାରେ ବସି ଅହରହ ମରା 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 ଜପ କରିବାରେ ଲାଗିଲେ। ଏମିତିରେ ସହସ୍ର ବର୍ଷ ବିତିଗଲା। ବ୍ରହ୍ମାଙ୍କର ଏହି କଥା ମନେ ପଡ଼ିଯିବାରୁ ପୁଣି ଆସି ସେହି ସ୍ଥାନରେ ରତ୍ନାକରକୁ ଖୋଜିଲେ ଏବଂ ପାଖରେ ଥିବା ଏକ ହୁଙ୍କାରୁ ରାମ ରାମ ଶବ୍ଦ ଶୁଣିବାକୁ ପାଇଲେ। ରତ୍ନାକରଙ୍କର ଚାରିପାଖରେ ଅନାବନା ଘାସ ଆଉ ଗଛ ଉଠି ଯାଇଥାଏ। ଚକ୍ଷୁକୁ ଛାଡ଼ି ସର୍ବାଙ୍ଗରେ ବଲ୍ମୀକି ବା ଉଇ ଲାଗି ଯାଇଥିଲେ। ବ୍ରହ୍ମା ତାଙ୍କ କମଣ୍ଡଳରୁ ପବିତ୍ର ମନ୍ତୁରା ଜଳ ସିଞ୍ଚନ କରି ରତ୍ନାକରଙ୍କୁ ଦିବ୍ୟ ରୂପ ପ୍ରଦାନ କଲେ। କହିଲେ, ଯାଅ, ଆଜିଠାରୁ ତୁମର ଦସ୍ୟୁତା ନାଶ ହେଲା। ତୁମ ନାମ ଦସ୍ୟୁ ରତ୍ନାକରରୁ ବାଲ୍ମୀକି ନାମରେ ନାମିତ ହେଲା। ଯେହେତୁ ତୁମର ବଲ୍ମୀକ ଭିତରୁ ଦିବ୍ୟ ଶରୀର ଉତ୍ପନ୍ନ ହେଲା, ତୁମ ନାମ ଆଜିଠାରୁ ବାଲ୍ମୀକି ନାମରେ ଖ୍ୟାତ ହେଲା। ରାମ ନାମର ଜପ ପାଇଁ ତୁମ ଶରୀରର ସମସ୍ତ ପାପ ନାଶ ହେଲା ଏବଂ ପ୍ରଭୁଙ୍କର ଗୁଣମାନ ପ୍ରବେଶ ହେଲା। ତୁମକୁ ପବିତ୍ର ଗ୍ରନ୍ଥ ରାମାୟଣ ରଚନା କରିବାର ଦାୟିତ୍ୱ ଦିଆଗଲା। ବାଲ୍ମୀକି ପ୍ରଭୁ ଶ୍ରୀରାମଙ୍କ ନାମର ପ୍ରଭାବରେ ତ୍ରେତୟା ଯୁଗ ଆରମ୍ଭ ହେବା ପୂର୍ବରୁ ରାମାୟଣ ଗ୍ରନ୍ଥର ରଚନା କରିସାରିଥିଲେ। ଏହା ହିଁ ରାମ ନାମର ମାହାତ୍ମ୍ୟ, ଯାହା ଏକ ଦସ୍ୟୁକୁ ଦିବ୍ୟାତ୍ମା ରୂପରେ ପରିବର୍ତ୍ତନ କରିପାରିଲା। ଏହା ସମ୍ଭବ ହେଲା ବ୍ରହ୍ମା ଆଉ ନାରଦ ରୂପୀ ସାଧୁସଙ୍ଗ ଦ୍ୱାରା। ତେବେ ଦର୍ଶକ ବନ୍ଧୁ, ଆଜିର ଏହି କାହାଣୀଟି ଆପଣମାନଙ୍କୁ କେମିତି ଲାଗିଲା କମେଣ୍ଟ ବକ୍ସକୁ ଯାଇ ମତାମତ ଦେବେ। ଭଲ ଲାଗିଥିଲେ ଲାଇକ୍ କରିବେ, ସାଙ୍ଗମାନଙ୍କୁ ସେୟାର କରିବେ। ଆଉ ଯଦି ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହାନ୍ତି, ସବସ୍କ୍ରାଇବ୍ କରିବେ। ଆଜି ପାଇଁ ରହିଲି, ନମସ୍କାର, ଜୟ ଜଗନ୍ନାଥ।